སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་ལྟོ་གི་མཐོང་སྣང་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ལྕང་གླིང་མི་ཐང་འཛམ་གླིང་ཞི་བདེ་སྨོན་ལམ་ཆེན་པོ་ཚོགས་ས་གི་ཏེ་ཉིནམ་དང་པམ་གྱི་མཐོང་སྣང་འདི་ཨིན་ཟེར་ཞུ་ནི་ལགས། ཏེ་འདི་ཁར་ལུ་ཏེ་འབྲུག་མི་མི་སེར་ས་གནས་ཐེམ་ཐེ་ཁ་ལས་ཏེ་བྱོནམ་མ་ཚད་པ་གི་ཏེ་ང་བཅས་ར་དད་པ་ཡོད་པའི་ཏེ་ཕྱི་རྒྱལ་གྱི་མི་སེར་ཚུ་ཡང་ནཱ་ལུ་བྱོན་ཏེ་འདུག་ཟེར་ཞུ་ནི་ལགས། And I feel truly blessed because for us foreigners to come to Bhutan is very rare. And so I took this opportunity as a lifetime chance to come and visit Bhutan. I think it's a very good idea to have this festival because everything that is in favor of peace is helpful for the world. And I think Bhutan, as a rather small country, making such an event is just a fantastic idea. And I really appreciate what you do here. It's a true blessing and honor to meet all lamas who share their wisdom and compassion with us. འཛམ་གླིང་ཞི་བདེ་སྨོན་ལམ་ཆེན་པོ་ནང་སྐྱབས་རྗེ་རྗེ་མཁན་རིན་པོ་ཆེ་དང་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ཚུ་ཡང་བྱོན་གནང་ནུག། དེ་བཟུམ་སྦེ་ཕྱི་རྒྱལ་ཁག་སོ་སོ་ལས་རིན་པོ་ཆེ་ཚུ་ཡང་བྱོན་གནངམ་ལས་བཅའ་མར་གཏོགས་མི་ཚུ་བསམ་པ་རྫོགས་ཏེ་འདུག། ཏེ་བླ་མ་སྤྲུལ་སྐུ་འདི་ཚུ་ག་ར་ནཱ་བྱོན། གཙོ་བོ་ང་བཅས་ར་རྗེ་མཁན་པ་བྱོན་སྦེ་གནམ་མེད་ས་མེད་སེམས་དགའ་ཡི། ཏེ་ནཱ་གི་ང་བཅས་རྒྱལ་ཁབ་ཀྱི་དོན་ལུ་ང་བཅས་ར་རྒྱལ་ཁབ་རྐྱངམ་ཅིག་མ་ཚད་པར་སྦེ་རྒྱལ་ཁབ་ག་ར་གི་དོན་ལུ་སྨོན་ལམ་མ་ཎི་གསུམ་གྱི་སྨོན་ལམ་རྩ་ཆེ་ཏོག་ཏོ་ཨ་ནི་ཚུ་ཏེ་འགོ་བཙུགས་གནང་སྦེ་ད་གནམ་མེད་ས་མེད་ང་ར་གི་ཁ་ཐུག་ལས་གནམ་མེད་ས་མེད་སེམས་དགའ་ཡི། རྒྱལ་ས་ལྟེ་བ་ལུ་འབྲུག་མངའ་བདག་རིན་པོ་ཆེ་ཡབ་སྲས་གསུམ་གྱི་སྐུ་དང་གྲིབ་མ་ལས་རྒྱལ་ཁབ་སོ་སོ་གི་བླམ་ཐུགས་རྗེ་བྱིན་རླབས་ཅན་ག་ར་བྱོན། ང་བཅས་རའི་སྐྱབས་རྗེ་རིན་པོ་ཆེ་སྐུ་ཚེ་ཆུ་ལས་རིང་། མངའ་བདག་རིན་པོ་ཆེ་སྐུ་ཚེ་ཆུ་ལས་རིང་། བཟོད་པ་དར་ཅིག་རྒྱས་འབད་བའི་གི་སྨོན་ལམ་ང་བཅས་དགེ་རྒྱལཔོ་ཚུ་ལས་ནི་ནཱ་ལུ་ད་མི་འབུམ་ལང་མ་ལང་སྦེ་འཛོམས། གནམ་མེད་ས་མེད་སེམས་དགའ་ཡི་ལགས། འཛམ་གླིང་ཞི་བདེའི་སྨོན་ལམ་ཆེན་པོ་འདི་འབད་བ་ཅིན་ཏེ་ད་རིས་ལས་འགོ་བཟུང་སྟེ་གིས་སྦེ་ཏེ་ཚེས་10གྱི་རིང་ལུ་ཏེ་ནཱ་ལྕང་གླིང་མི་ཐང་ནང་ལུ་སྦེ་ཚོགས་ནི་ཨིན་པས་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་ཡར་ཀུན་གསལ་ཕོ་བྲང་ནང་ལུ་འབད་བ་ཅིན་ཏེ་བརྒྱད་བཞི་བདེ་མཆོག་འདི་ཨིན་པས་ཟེར་ཞུ་ནི་ལགས། ཏེ་དེ་ནང་ལུ་བཅའ་མར་གཏོགས་མི་ཡོངས་ཀྱི་དོན་ལུ་ཏེ་ནཱ་ཁྲིམས་སྲུང་འགག་སྡེ་དང་དེ་ལས་བདེ་སྲུང་དེ་བཟུམ་སྦེ་ར་ཏེ་ནཝ་ཚཝ་རེ་བྱུང་སྟེ་འབད་བ་ཅིན་ཏེ་གསོ་བའི་ཁ་ཐུག་ལས་སྨན་པ་འདི་ཚུ་ཡང་ནཱ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ།